ବିଷାକ୍ତ ଖାଦ୍ୟ ଖାଇ ଅସୁସ୍ଥ। ବଲାଙ୍ଗୀର ଜିଲ୍ଲା ଟିଟିଲାଗଡ଼ ବ୍ଲକ ଅନ୍ତର୍ଗତ ଖୋଲାନ କସ୍ତୁରବା ଗାନ୍ଧୀ ବିଦ୍ୟାଳୟ ତଥା ଛାତ୍ରୀ ନିବାସର ଅନ୍ତର୍ବାସୀ ଛାତ୍ରୀମାନେ ଅସୁସ୍ଥ ହୋଇ ଡାକ୍ତରଖାନାରେ ଚିକିତ୍ସା ହେଲେ। ଛାତ୍ରୀ ନିବାସର ଦାୟିତ୍ୱରେ ଥିବା କର୍ତ୍ତୃପକ୍ଷଙ୍କ ଅସାବଧାନତା ଯୋଗୁଁ ଏହା ସବୁ ଘଟୁଛି ବୋଲି ସ୍ଥାନୀୟ ବାସିନ୍ଦାମାନେ ସାମ୍ବାଦିକମାନଙ୍କୁ କହିଛନ୍ତି। ଉକ୍ତ ଛାତ୍ରୀ ନିବାସରେ ଥିବା ଇନଚାର୍ଜ ନଳିନୀ ବେହେରା ତାଙ୍କର ମନମୁଖିରେ ଛାତ୍ରୀ ନିବାସ ଚଲାଉଛନ୍ତି ବୋଲି ସ୍ଥାନୀୟ ଲୋକମାନେ ଅଭିଯୋଗ କରିଛନ୍ତି। ଉକ୍ତ ବିଷାକ୍ତ ଖାଦ୍ୟ ଖାଇ କେତେଜଣ ଛାତ୍ରୀ ଡାକ୍ତରଖାନାରେ ଚିକିତ୍ସା ହେଲେ କେହି ବି ଠିକ୍ ତଥ୍ୟ ଦେଇନଥିବା ସାମ୍ନାକୁ ଆସୁଛି। ଡାକ୍ତରଖାନାରେ ଟିଟିଲାଗଡ଼ ବିଡିଓ ଶ୍ରୀମାନ ଚନ୍ଦ୍ରମଣି ନାଗ ଉପସ୍ଥିତ ହୋଇ ଚିକିତ୍ସା ହେଉଥିବା ଛାତ୍ରୀମାନଙ୍କ ସହ ଆଲୋଚନା କରିଥିଲେ ଓ ତାଙ୍କର ବ୍ୟକ୍ତିଗତ ପ୍ୟାକେଟରୁ ଏନଜି ORS ପିଇବା ପାଇଁ ଟଙ୍କା ଦେଇ କିଣିଥିବା ଦେଖିବାକୁ ମିଳିଥିଲା। ଖୋଲାନ ଗୋଷ୍ଠୀ ସ୍ୱାସ୍ଥ୍ୟ କେନ୍ଦ୍ରର ଡାକ୍ତର ମୀନକେତନ କିଷାନ କହିଛନ୍ତି, ସମସ୍ତ ଛାତ୍ରୀମାନେ ଗୁରୁତର ଅବସ୍ଥାରେ ନାହାନ୍ତି। ଯଦି ଗୁରୁତର ହେବେ, ତାହେଲେ ଜିଲ୍ଲା ଡାକ୍ତରଖାନାକୁ ରେଫର କରାଯିବ ବୋଲି ସାମ୍ବାଦିକ ଓ ଅଭିଭାବକମାନଙ୍କୁ କହିଛନ୍ତି। ଆପଣଙ୍କର ପରିଚୟ? ହଁ, ମୁଇଁ KGBV ହଷ୍ଟେଲର ୱାର୍ଡେନ। କାଣା ନାଁ ଆପଣଙ୍କର? ସୁନିତା ନାୟକ। ଆଚ୍ଛା, ଏଇ ଛୁଆମାନେ କାଣା ଦେହ ଅସୁସ୍ଥ ଥିଲା, କାଣା ହେଇଥିଲା, ଟିକେ ବିସ୍ତାର କରି କହିବେ ଟିକେ? ଆଜ୍ଞା, କାଲି ତ ସକାଳେ ମୁଗ୍ ଗଜା ଖାଇଥିଲେ। ହଁ। ତାପରେ ସ୍କୁଲ ଗଲେ, MDM ଖାଇଛନ୍ ସ୍କୁଲରେ। କାଲି ଥିଲା ଆମର ମଣ୍ଡେ ଥିଲା। ହଁ। ମଣ୍ଡେ ଥିଲା, ମଣ୍ଡେ, ହଁ, ମଣ୍ଡେ ଥିଲା। ମଣ୍ଡେରେ ଥିଲା କାଲି, ସେ ମଣ୍ଡେରେ ସ୍କୁଲରେ MDM ଖାଇଛନ୍। ହଁ। ତାପରେ ବେଳାରେ ଇନେ 1 ବଜେ ଭାତ ଖାଇଲେ। ହଁ। ଭାତ, ଡାଲି ଆର୍ ତରକାରୀ, ସାଲାଡ ଖାଇଥିଲେ। ହଁ। ତାପରେ ଇମାନେ 1 ବଜେ ଭାତ ଖାଇଛନ୍ ଆର୍ 4 ବଜେ ଟିଫିନ ଦିଆ ହେଇଛେ, ଖାଇଛନ୍। ବେଳାକୁ ମାନେ କେତେ ଅଛ ଭଲ୍ ନାଇଁ ଲାଗୁଛେ ବୋଲୁଥିଲେ। ତାଙ୍କୁ ହସ୍ପିଟାଲ ନେଇଥିଲୁ 4 ବଜେ। ତାପରେ ମାନେ ସୁସ୍ଥ ଭଲ୍ ହେଇଗଲେ ସେମାନେ। ଆର୍ ରାତି ସନ୍ଧ୍ୟା ବେଳକୁ ଯେନ୍ ମାନେ ଭଲ୍ ନାଇଁ ଲାଗୁଛେ ବୋଇଲେ ତାଙ୍କୁ ଆଡମିଟ କରବାର ନେଇଥିଲୁ ହସ୍ପିଟାଲକୁ। ବର୍ତ୍ତମାନ ଦୁଇଟା ଛୁଆ ଅସୁସ୍ଥ ଅଛନ୍ତି, ତାଙ୍କୁ ଇ ଦୁଇଟା ଛୁଆ ଆଜ୍ଞା? ଇମାନଙ୍କୁ ପଚରିଲା କହିବେ ନାଇଁ ଯାଉଁ ବୋଇଲେ ମାନେ ରଖିଦେଇଛନ୍ ଏମାନଙ୍କୁ। ଏନେ ସବୁ ଏଇ କେତେଟା ଛୁଆକେ ଭର୍ତ୍ତି କରିଥିଲେ ଆପଣ? କାଲି 22ଟା ଛୁଆକୁ ନେଇଥିଲୁ। 22ଟା ଛୁଆ ଅସୁସ୍ଥ ଥିଲେ? ହଁ। ତେବେ ସିରିୟସ୍ କେତେଟା ଥିଲେ? ଚାରି ଜଣ, ଇ ତିନି ଜଣ ଥିଲେ। ଇଟା ଦୁଇ ଜଣ ଆର୍ ଗୁଟେ ନେଇଛନ୍ ସେଙ୍ଗେ। ବର୍ତ୍ତମାନ ଦୁଇ ଜଣ ଅଛନ୍, ଆଉ ଜଣେ ମେଡିକାଲ ଅଛେ। ଏବେ ନେଇଛନ୍ ତାଙ୍କୁ। ନିଆ ହେଇଛି। ହଁ। ତ ଏଇ ଛୁଆମାନଙ୍କୁ ଏବେ ନେବେ? ହଁ ଆଜ୍ଞା, ନେଇକି ପଳେଇମୁ ଅଛେ। ସେ କାଣା ଖାଇଥିଲେ ଯେମିତି ହେଲା? ମୁଇଁ ବି ଜାଣିନି। ଅନୁମାନ କାଣା ଆପଣ କରିପାରୁଛନ୍ତି? ଅନୁମାନ କାଣା? ମୁଇଁ ତ ସେ ଖାନା ମୁଇଁ ବି ଖାଇଛେ ଆଜ୍ଞା। ତ ଖାଦ୍ୟ ବିଷାକ୍ତ ହେଇଥାଇପାରେ ବୋଲି ଭାବୁଛନ୍ତି କାଣା ଭାବୁଛନ୍ତି? ମୁଇଁ ନାଇଁ ଭାବେ ପାରେ ଆଜ୍ଞା, ମୁଇଁ ତ ବି ସେଟା ଖାଇଛେ ନା। ମୁଇଁ ମୋର୍ ପୁଅକୁ ବି ଖୁଏଇଛେ ସେ ଭାତ। ମୁଇଁ ଖାଇସି, ମୋର୍ ପୁଅ ବି ଖାଇସି ମୋର୍ ସାଙ୍ଗେ ବି ସେଟା। ଆପଣଙ୍କ ପୁଅ କେତେ ବର୍ଷ ଯେ? 2 କ୍ଲାସ୍ ପଢୁଛେ ଆଜ୍ଞା। ସେ ବି ଖାଇସି। ଆଚ୍ଛା, MDM କେତେବେଳେ ଖାଇଥିଲେ ଆର୍ ଆପଣ ଏଇ ମାନେ କେତେବେଳେ ଖାଇଲେ? 11 ବଜେ, 10:30 ବଜେ। କେତେବେଳେ ଖାଇଲେ ମଧ୍ୟାହ୍ନ ଭୋଜନ? 9 ବଜେ ଖାଇଲେ ବର୍ତ୍ତମାନ। ତାପରେ ଏନେ 12:30, 1 ବଜା ଭିତରେ ଖାଇଛନ୍ ମାନେ ଭାତ। ବୋଇଲେ କାରଣଟା ଜାଣି ହେଲାନି। ମ୍ୟାଡ଼ାମ, ଆପଣଙ୍କର ଇ ଯେନ୍ ଛୁଆମାନେ ଅସୁସ୍ଥ ହେଲେ, ଆଜ୍ଞା। ଆପଣ ହସ୍ପିଟାଲ ବି ନେଲେ? ଆଜ୍ଞା। ତାରପରେ ଆପଣଙ୍କର ହାଇ ଅଥରିଟିକେ ଜଣେଇଛନ୍ କି କାଣା? ହଁ, ଜଣେଇଛନ୍ ଆଜ୍ଞା। ଆପଣ ଜଣେଇଛନ୍? ବ୍ଲକ, ମୁଇଁ ନାଇଁ ଜଣେଇ ଆଜ୍ଞା, ମ୍ୟାଡାମ ଜଣେଇଛନ୍, ଆମର ଉପର ଅଥରିଟି, ଆମର ଇନଚାର୍ଜ ମ୍ୟାଡାମ ଯିଏ ଅଛନ୍, ନଳିନୀ ବେହେରା, ସେ ଆମର ବ୍ଲକକୁ ଜଣେଇଛନ୍, ଫୋନ କରିଥିଲେ, ଜଣେଇଛନ୍। WO ଆସିଥିଲେ? ନାଇଁ ତ ଆଜ୍ଞା, କେହି ନାଇଁ ଆସି। ନାଇଁ ଆସି? ଇନକୁ ତ କେହି ନାଇଁ ଆସି। କେତେଟା ଛୁଆ ସଂଖ୍ୟା ଅଛନ୍ ମ୍ୟାଡାମ ଏଇନା? ଆଜି ପ୍ରେଜେଣ୍ଟ ଅଛନ୍ 120ଟା। ନାଇଁ, ଟୋଟାଲ କେତେଟା ଏଇନା ଅଛନ୍? 147ଟା। 147ଟା। ଯେ ପ୍ରେଜେଣ୍ଟ ଅଛନ୍ 120ଟା। 120ଟା ଅଛନ୍। ହଏ। ଏ ଅସୁସ୍ଥ ହେବାର କାରଣଟା କାଣା ହେଇଥାଇପାରେ ବୋଲିକିରି ଅନୁମାନ କରୁନ୍? ମୁଇଁ ଅନୁମାନ କରୁଛେ ଆଜ୍ଞା, ଇମାନେ ଯେନ୍ ଭାତ ଖାଇକି ଯାଇଛନ୍ 1 ବଜା ଭିତରେ, ଇମାନେ ଟିଭି ଦେଖିଛନ୍ ଭିତରେ, କବାଟ କୁବାଟ ଝରକା ଝୁରକି ଦେଇକିନା, ମୁଇଁ ହେଟା ଗୁଟେ ଅନୁମାନ କରୁଛେ ଯେ ଏମାନଙ୍କର ବଦହଜମି ହେଇଯାଇଛେ ଭିତରେ, ଖାଇ ଖୁଆଇକିନା। ବସି ରହିଛନ୍ ଯେତେବେଳେ 2-2 ଘଣ୍ଟା, 3-3 ଘଣ୍ଟା ବସି ଯାଇଛନ୍ ବୋଇଲେ ତାଙ୍କୁ ଏମିତି ହେଇଛେ କାଁ ବୋଲି ଭାବୁଛେ ମୁଇଁ। ନହେଲେ ତ ମୁଇଁ ସବୁ, ଆମେ ତ ସବୁ ଦେଖା ରେଖା କରୁଛୁଁ, ସବୁ ଦିଆ ନିଆ କରୁଛୁଁ, ORS ବି ଦଉଛୁଁ, ସବୁ ଇଏ କରିକି ଦଉଛୁଁ, ଥଉଛୁଁ ଏମାନଙ୍କୁ। ସେତେବେଳେ ଟିକେ ଆପଣ ନାଇଁ ଦେଖିଥିବେ ଆଉ, ଧ୍ୟାନ ନାଇଁ ଦେଇଥିବେ ଟିକେ ସେତେବେଳେ ଆଉ। ସେତେବେଳେ କି ଟିଭି ଦେଖିଲା ଆଉ। ହଁ। ଟିଭି ଦେଖୁଛନ୍ ତ ବୋଲୁଛନ୍ ଆଜ୍ଞା, ଆମେ ଆଉ ଟିଭି ଦେଖୁଛନ୍ ତ ଦେଖୁଛନ୍। ଏ କୁଲର ଫୁଲର ସବୁ ଲାଗିଛି ଏଇନେ? ଟିଭି, ହଁ, ଲାଗିଛେ, ହଁ। କୁଲର ଫୁଲର ଛୁଆଙ୍କ ରୁମରେ ଲାଗିଛି? ଲାଗିଛି ଆଜ୍ଞା, ହଁ, ଲାଗିଛି। ଆପଣଙ୍କ ପରିଚୟ? ନଳିନୀ ବେହେରା, KGBV hostel in charge, KGBV Kholan. ଆଜିର କଣ ଆପଣଙ୍କ ଘଟଣା ହେଇଛି? ସାର୍, ଏମିତି ଘଟଣା ବୋଲେ ଛୁଆମାନେ ଟିକେ କହିଲେ ପେଟ କାଟୁଛି ଆଉ ମୁଣ୍ଡ ଟିକେ ବୁଲଉଛି ବୋଲେ ମୁଁ ହସ୍ପିଟାଲ ଧରିକି ଆସିଲି। କେତେ ଜଣ ଅସୁସ୍ଥ ଥିଲେ? ନଅ ଜଣ ଆଣିଛି। ନଅ ଜଣ। ସେମାନଙ୍କର ଦେହ ବର୍ତ୍ତମାନ କଣ? ହଁ, ସାଲାଇନ୍ ଦିଆହେଇଛି, ଠିକ ଅଛି। ସାଙ୍ଗେ ସାଙ୍ଗେ ଦେହ ଠିକ ଅଛି। ଟୋଟାଲ କେତେ ଜଣ ଆସିଥିଲେ ମେଡିକାଲ? ଟୋଟାଲ 15 ଜଣ, 15-20। 22 ଜଣ କହୁଛନ୍ତି। 20-22, ହଁ, 20-22 ଜଣ। 22 ଜଣ ମଧ୍ୟରୁ ବର୍ତ୍ତମାନ କେତେ ସୁସ୍ଥ ଅଛନ୍ତି? ସାର୍, ସୁସ୍ଥ ଅଛନ୍ତି, ପ୍ରାୟ ଛୁଆ ସୁସ୍ଥ ଅଛନ୍ତି। ମୁଁ ନିଜେ ସେଠି ରହୁଛି। ତ ବର୍ତ୍ତମାନ କେତେ ଜଣ ଏବେ ଅଛନ୍ତି? ଏଠି ନଅ ଜଣ ଅଛନ୍ତି। ନଅ ଜଣ ଆଡମିଟ୍ ଅଛନ୍ତି। ଆଜ୍ଞା। ଜଣେ କହୁଛନ୍ତି ନଅ ଜଣ, ଜଣେ କହୁଛନ୍ତି ଆଉ କେହି ନାହାନ୍ତି, ଜଣେ ମାତ୍ର ଅଛନ୍ତି। ଆଚ୍ଛା, ସେମାନେ କଣ ଖାଇଥିଲେ ଏବଂ ଏମାନଙ୍କର ଦେହ ଅସୁସ୍ଥ? ସାର୍, ମେନୁ ହିସାବରେ ତ ଖାଇବା ଦିଆ ହଉଛି, ଆଉ ସେ ମେନୁ ଯାହା ଥିଲା ତାହା ଖାଇଥିବେ ଆଉ। ମେନୁରେ କଣ? ଯେହେତୁ ଆପଣ ଉଚ୍ଚ ପଦସ୍ଥରେ ଅଛନ୍ତି, ଆପଣଙ୍କ ସ୍କୁଲର ଦାୟିତ୍ୱ ଅଛି, ଏଇଟା ତ ଆପଣ ଦେଖିବାର କଥା ଯେ ଛୁଆ ସାର୍, ଦେଖୁଛି ମୁଁ ସାର୍, ବଲାଙ୍ଗୀର କାଲି ପଳେଇଥିଲି। ମୁଁ ପ୍ରାୟ ଟାଇମ୍ ବି ଆମର ଷ୍ଟାଫ୍ ମାନେ ହୁଅନ୍ତୁ, ସମସ୍ତଙ୍କୁ ପଚାରେ, ମୁଁ ପ୍ରାୟ ଦେଖେ ସାର୍, ମୁଁ ନିଜେ ବି ଖାଏ ବି ଖାଇବା ସେଠି। ଆଉ ମୁଁ କାଲି ଟିକେ ମତେ ଅଲଗା କାମ ଥିଲା, ମୁଁ ବଲାଙ୍ଗୀର ପଳେଇଥିଲି। ମୁଁ ବଡ଼ମାଲ ପହଞ୍ଚିଲା ବେଳକୁ ଦିଦି ଫୋନ କଲେ ଯେ ଦିଦି, ଛୁଆମାନଙ୍କ ଦେହ କେତେଟା ଭଲ ନାହିଁ। ମୁଁ ସାଙ୍ଗେ ସାଙ୍ଗେ ଆସିକି ମୋ ନିଜ ଗାଡ଼ିରେ ବି ଧରିକି ଆସିକି ଛୁଆଙ୍କୁ ଏଠି ଏକା ରଖିଲି। ଆଉ 10:30, 11 ବଜେ ତକ ଥିବ, ତାକୁ ଧରିକି ଇଏ ଆମର ହଷ୍ଟେଲକୁ ଯାଇଥିଲି। ସେଠି ବି ORS ପିଆ ପିଇ କରିଛି। ମୁଁ ରାତି ବି ଥିଲି। ଏବେ ପର୍ଯ୍ୟନ୍ତ ବି ସେ କାଲି ଏଇ ସାଇଡ୍ ବି ଯାଇଥିଲି, ଏ ପର୍ଯ୍ୟନ୍ତ ବି ଅଛି ସାର୍। ଆଉ ଅଧିକ ଆଉ ମୁଁ କିଛି କହିପାରିବିନି। ମୁଁ ମୋର ଆକ୍ଚୁଆଲି ପ୍ରୋବ୍ଲେମ କଣ ହେଲା ସାର୍, ମୁଁ ନିଜେ ଜାଣିନି ସାର୍। ମୁଁ ଜାଣିଥିଲେ ମୁଁ ତ ପ୍ରୋବ୍ଲେମଟା ଜାଣିଲେ ଖାଦ୍ୟ ବିଷାକ୍ତ ଭାବେ କିଛି ହେଇଥିବ। ସାର୍, ସେମିତି କଣ ହେଇଥିବ, ମୁଁ ହେଲେ କଣ କହିପାରିବି ସାର୍? ଏମିତି ପ୍ରୋବ୍ଲେମ ହେଇଛି ମାନେ କିଛି ପ୍ରୋବ୍ଲେମ ହେଇଥିବା ପାରେ ବୋଲି ମୁଁ ଭାବୁଛି। ଡାକ୍ତର କଣ କହୁଛନ୍ତି? ନାଇଁ, ଡାଉଟ କିଛି ଏମିତି ମୁଁ କହିପାରିବିନି ସାର୍। ଆପଣଙ୍କ ଉପରସ୍ଥ ଅଧିକାରୀଙ୍କୁ ଜଣେଇଛନ୍ତି? ସାର୍, ଜଣେଇଛି। WEO ସାର୍ଙ୍କୁ ଜଣେଇଛନ୍ତି? ସାର୍, ଆମର ଆକ୍ଚୁଆଲି WEO sir ତ କିଏ ବୁଝୁଛନ୍ତି ଆପଣ? ଜାଣିନି। ମୁଁ ସାର୍, ଆମର ବ୍ଲକ ଲେଭେଲରେ ଆମର BRC ସାର୍ଙ୍କୁ ଜଣେଇଛି। ସାର୍ ସମସ୍ତଙ୍କୁ ମତେ କହିଲେ ତୁମେ ଟ୍ରିଟମେଣ୍ଟ କର, ମୁଁ ଜଣେଇ ଦଉଛି ସମସ୍ତଙ୍କୁ। କିଏ BRC କିଏ ବୋଇଲେ? କଣ ନା? ସାର୍, ଆମର କଣ ନା କହିଲେ ମ୍ୟାଡ଼ାମ? BRC କଣ କହିଲେ? BRC ସାର୍ଙ୍କୁ ମୁଁ ଜଣେଇ ଫୋନ କରିବି। ତାଙ୍କ ନାଁ କଣ? ନରେଶ କୁମାର ଅଗ୍ରୱାଲ, ସରପଞ୍ଚ ଖୋଲାନି। ଆଜି ଏ ଝିଅଙ୍କ ଆବାସ ଯେନ୍ ହେଇଥିଲା ଘଟଣା, ଯେନ୍ 22ଟା ଛୁଆ ବୋଲି କହୁଛ, ସିରିୟସ୍ କାଲି ହେଇଥିଲେ, କାଣା ଖାଇକି କାଣା ଯେ, କାଣା ହଉଛି, କାଣା ହେଇଥିଲା, ଟିକେ କଣ? ନାଇଁ, କାଲି ରାତି ଆମେ ଖବର ପାଇଲୁ ହସ୍ପିଟାଲରୁ, କିଛି ଏନ୍ତା ଝାଡ଼ା ବାନ୍ତି ହଉଛେ ବୋଲିକିନା, ସେମାନଙ୍କୁ ଆନିକି ସିଫ୍ଟ କରାଗଲା। ରାତି ଫେର୍ ସେମାନେ ଭଲ୍ ହେଇଗଲେ। ଦୁଇ ତିନିଟା ସେ ଭିତରୁ ଟିକେ କଣ୍ଡିସନ ଖରାପ ଥିଲା, ବାକି ଭଲ୍ ଥିଲା। କଣ୍ଡିସନ ଖରାପ ହେଲେ ସେମାନେ ସିରିୟସ୍ ଏନ୍ତା କିଛି ନାଇଁ ଥି। ତାଙ୍କୁ ଭେନପ୍ଲନ ଲଗେଇକି ଛାଡ଼ି ଦିଆଯାଇଥିଲା, ସକାଲେ ଦେମୁ ବୋଲିକିନା। ଫେର୍ ସକାଲୁ ଖବର ପାଇଲୁ, ଫେର୍ ସକାଲେ ଟିକେ ସେମାନେ ୱିକନେସ୍ ଫିଲ୍ କଲେ। ଆରୁ ଯେନ୍ଟା ହସ୍ପିଟାଲ ବାଲେକର୍ କହେବାର୍ ହିସାବରେ, ଆମେ ତ ସତ୍ୟ ସତ୍ୟ ନାଇଁ ଜାନବାର୍, ସେମାନେ ବୋଇଲେ ଫୁଡ ପଏଜନ ହେଇଛେ ବୋଇଲେ। ଫେର୍ ସେମାନଙ୍କୁ ଯାଇକରି ୱାର୍ଡେନ ମ୍ୟାଡମର ସାହାଯ୍ୟ ନେଇକିନା ଗୁଟେ ଅଟୋ, ଗୁଟେ ବୋଲେରୋ କରିକିରି ସେମାନଙ୍କୁ ଆନିକିରି ଖୋଲାନ ହସ୍ପିଟାଲ ଆଡମିଟ କରିଛୁ। ତ କାହାର ଅସାବଧାନତା ଯୋଗୁଁ ଏଇଟା ହେଇଥାଇପାରେ? ସେଟା ତ ଆଜ୍ଞା ଇନକ୍ୱାରି କଲେ ଏକର ଜାନି ହେବା ଆଜ୍ଞା। ବର୍ତ୍ତମାନ ତ ପ୍ରାଇମେରୀ ଇନକ୍ୱାରି ଯେନ୍ଟା ହସ୍ପିଟାଲ ବାଲେ କହୁଛନ୍, ସେଟା ଫୁଡ ପଏଜନ ବନିଗଲା, ବାକି ତ ଆମେ ତ ନାଇଁ ଜାନି ପାରୁ ଆଜ୍ଞା। ସାର୍, ଆପଣଙ୍କ ପରିଚୟ? ଡକ୍ଟର ମୀନକେତନ କିଷାନ, MOIC, Kholan CHC। ଏ ଯେନ୍ ଛୁଆମାନେ କାଣା ହେଇଥିଲା, କେତେ ଜଣ ଆସିଥିଲେ? କାଣା ଅସୁବିଧା ଥାଇପାରେ ବୋଲି ଅନୁଭବ କରୁଛନ୍ ସାର୍? ଖାଦ୍ୟ କିମ୍ବା ପାଣିରେ କିଛି ତ୍ରୁଟି ହେଇଥିବ, ଫୁଡ ପଏଜନିଂ ବୋଲିକିନା ଆମେ ସନ୍ଦେହ କରୁଛୁ, କିନ୍ତୁ ସେମିତି କନଫର୍ମ ହେଇନୁ ଆମେ। କନଫର୍ମେସନ ପୁରା କନଫର୍ମ କହିପାରିବିନି। ହେଲେ ତାଙ୍କର ଲକ୍ଷଣ ଯୋଉଟା ପେଟ ଦରଜ, ବାନ୍ତି, ଜର, ଆଉ ଟିକେ ଲୁଜ ମୋସନ ହଉଛି, ତ ସେଇ ଦୃଷ୍ଟିକୋଣରୁ କ୍ଲିନିକାଲି କୌଣସି ଖାଦ୍ୟରେ କିଛି କିମ୍ବା ପାଣିରେ ତ୍ରୁଟି ହେଇଥିବ ବୋଲିକିନା ଭାବୁଛି। ସାର୍, ସମସ୍ତେ ଠିକ୍ ହେବାର ଚାନ୍ସ ଅଛି ତ? ନା, ଏବେ ପର୍ଯ୍ୟନ୍ତ କୌଣସି ସେମିତି ରିଫର କରିବା ପରି ପେସେଣ୍ଟ ଆସିନାହାନ୍ତି କିମ୍ବା ଅତ୍ୟଧିକ ଡିହାଇଡ୍ରେସନ ବି ନାହିଁ। ଫିଭର ରହୁଛି, ଆମେ ତାର ଟ୍ରିଟମେଣ୍ଟ ଚଲେଇଛୁ। ପାଖାପାଖି କେତେ ଜଣ ଛୁଆ? ପାଖାପାଖି 19-20 ଜଣ ଭିତରେ। ଏବେ ବର୍ତ୍ତମାନ? ବର୍ତ୍ତମାନ ସାତ ଜଣ ଅଛନ୍ତି। ଆଉ ତିନିଟା ରିଲିଜ ହେଇଛି। ନାଇଁ, ଆଉ 13 ଜଣ ସବୁ ଠିକ ଅଛନ୍ତି, ତାଙ୍କ ସ୍ୱାସ୍ଥ୍ୟ ଅବସ୍ଥା ଠିକ ଅଛି। ନାଇଁ, ନାଇଁ, ତିନିଟା। ଖୋଲାନରୁ ବାଲକୃଷ୍ଣ ମିଶ୍ରଙ୍କ ସହିତ ଇନା ସାହୁଙ୍କ ରିପୋର୍ଟ, ଫାଷ୍ଟ ନ୍ୟୁଜ୍ ଓଡ଼ିଶା।